རྟེན་ཆེན་པོ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་ཀྱི་སྐུ་དང་ཞབས་སུ་ལྡན་པ་བདེ་བར་གཤེགས་པ་འཇིག་རྟེན་མཁྱེན་པ་སྐྱེས་བུ་དམ་པ་འཁོར་ལོས་སྒྱུར་བ་བླ་ན་མེད་པ་ལྷ་དང་མི་རྣམས་ཀྱི་སྟོན་པ་སངས་རྒྱས་བཅོམ་ལྡན་འདས་འཕགས་པའི་མགོན་ཤཱཀྱ་ཐུབ་པ་ལ་ཕྱག་འཚལ་ལོ། སྐྱབས་སུ་སྐྱབས་སུ་མཆིའོ། སྐྱེས་བུ་དམ་པ་འཁོར་ལོས་སྒྱུར་བ་བླ་ན་མེད་པ་ལྷ་དང་མི་རྣམས་ཀྱི་སྟོན་པ་སངས་རྒྱས་བཅོམ་ལྡན་འདས་འཕགས་པ་ཡེ་ཤེས་རྒྱ་མཚོ་སེམས་ཅན་ཀུན་དག་པ་འཇིག་རྟེན་གསུམ་ལ་བླ་མེད་པ་དཀོན་མཆོག་ལ་ཕྱག་འཚལ་ལོ། ཐོག་མར་འགྲོ་བའི་ལམ་ཡང་དག་པ་དག་ལ་རབ་ཏུ་གནས། སྦྱིན་གྱི་དམ་པ་ཡོན་ཏན་ལྡན། དགེ་འདུན་ལ་ཡང་ཕྱག་འཚལ། སྡིག་པ་ཅི་ཡང་མི་བྱ་ཞིང་། དགེ་བ་ཕུན་སུམ་ཚོགས་པར་འགྱུར། རང་གི་སེམས་ནི་ཡོངས་སུ་འདུལ། འདི་ནི་སངས་རྒྱས་དམ་པ་ཡིན། སྐར་མ་རབ་རིབ་མར་མེ་དང་། སྒྱུ་མ་ཟིལ་པ་ཆུ་བུར་དང་། རྨི་ལམ་གློག་དང་སྤྲིན་དང་མུན། འདུ་བྱེད་ཚོགས་རྣམས་ལས་ལ་དང་། བསོད་ནམས་འདི་ཡིས་ཐམས་ཅད་གཟིགས་པ་ཡི། གོ་འཕང་ཐོབ་ནས་ཀུན་གྱི་ དང་། ཡོངས་ཀྱི་ནང་པའི་ཚོགས་འདུ་དབུ་སྐྱོང་སྐུ་ཞབས་ཐུབ་བསྟན་ཚེ་དབང་མཆོག་གིས་གཙོས་པའི་སྐུ་མགྲོན་ཚོགས་བཅར་བ་རྣམས་ནས། ཀུན་གཟིགས་པཎ་ཆེན་སྐུ་ཕྲེང་11པ་དགེ་འདུན་ཆོས་ཀྱི་ཉི་མ་མཆོག་གི་སྐུ་པར་མཐོང་གྲོལ་རིན་པོ་ཆེ་མཆོག་ལ་མཎྜལ་རྟེན་གསུམ་འདེགས་འབུལ་ཞུ་རྒྱུ་ཡིན། དེ་ནས་སྲིད་པའི་སྐུ་མགྲོན་པ་ལྷན་རྒྱས་ཚང་མ་ལ་དེ་ནས་ཐུགས་རྗེ་ཆེ་ཞུ་ཅེས་ཡིན། དེ་ནས་དེ་ཨི་སྟེང་པོ་ནས་མཛད་རིམ་གཉིས་པའོ། དེ་ནས་སྐུ་མགྲོན་གཙོ་བོ་མཆོག་ནས་སྣང་གསལ་དཀར་མེ་ཞལ་ཕྱེ་གནང་རྒྱུ། དེ་རིང་ངི་ག་པཎ་ཆེན་སྐུ་ཕྲེང་11པ་དགེ་འདུན་ཆོས་ཀྱི་ཉི་མ་མཆོག་གི་སྐུའི་འཁྲུངས་སྐར་དུས་ཆེན་པོ་ང་དང་ལ་དྭགས་སི་ལྗོངས་སུ་སྲུང་བརྩི་ཞུ་དགོས་ཤེས་སི་དགོས་པ་དང་དམིགས་ཡུལ་པོ་ཅི་ཡིན་ཞུ་ན། སྤྱིར་ན་རྒྱལ་བ་པཎ་ཆེན་ཟེར་མཁན་པོ་ཅིག་ག་བོད་བརྒྱུད་ནང་བསྟན་ལ་བསྟེན་མཁན་ནི་སྐྱེ་བོ་སྐྱ་སེར་ཡོངས་ཀྱིས་མ་མཁྱེན་པ་ཞིག་དང་ག་ཁེ་ཏེ་ན་གནས་ཚུལ་མ་རྟོགས་པ་ཞིག་མེད་པ་ཡིན་ནོག་བསམ་སྟེ་ངས་ཞུ་ཅེས་ཡིན། དེ་ན་ཡང་ཡིན་ན་ཟུག་གི་ག་ད་ང་དང་བོད་དི་ནང་ནི་པཎ་ཆེན་སྐུ་ཕྲེང་10པའི་བསྟན་འཛིན་དགེ་འདུན་ཡེ་ཤེས་འཕྲིན་ལས་ཕུན་ཚོགས་པ་བཟང་པོ་མཆོག་གི་འཁྲུངས་སྐར་ཞུ་ཅེས་སི་དབང་ཆའང་མེད་པ་ནོག། ཞུ་ཆོག་འང་མ་ནོག། ཡིན་ན་ཡང་འཛམ་གླིང་ཡུལ་གྲུ་ག་བོད་ཀྱི་རྡ་རམ་ས་ལར་གཙོས་པའི་འཛམ་གླིང་ཡུལ་གྲུ་ས་ཕྱོགས་གང་དུ་གནས་པའི་བོད་མི་ཡོངས་དང་། དེ་ན་ཙོགས་ལ་ཁོང་ང་དད་པ་དང་མོས་པ་དང་ཡིད་ཆེས་ཡོད་མཁན་ནི་ཡུལ་གྲུ་ཚང་མའང་ཞུ་བཞིན་ཡོད་པ་སང་ན་ཨེ་ནི་ང་དང་ལ་དྭགས་ལ་ཨེ་ནི་ཁོང་ངི་དེ་ནི་ག་འཁྲུངས་སྐར་པོ་མ་ཞུ་ན་ཨེ་ནི་སྟོང་པ་ཙོགས་ཤིག། ཡང་མེད་ན་ཁོང་ངི་བཀའ་དྲིན་རྗེས་དྲན་པོ་མ་ཞུ་མཁན་ཙོགས་ཤིག། ཡང་མེད་ན་ནི་ཁོང་སྣང་མེད་དུ་ང་དང་ལུས་ཏེ་འདུག་མཁན་ཙོགས་ཤིག། དེ་ནས་འོ་ཟིག་སོང་པ་སང་ན་དེ་ནས་དེ་རིང་ཨེ་ནི་ག་ཨེ་ནི་གདན་ས་བཀྲ་ཤིས་ལྷུན་པོའི་མཁན་བླ་འདུས་མང་དང་བཅས་པ་ཨེ་ནི་གནང་བ་ཞུས་ཏེ་ཨེ་ནི་ང་དང་ལ་དྭགས་ཨེ་ནི་ག་སློབ་ཕྲུག་ཨེ་ནི་ཚང་མས་ད་དང་བླངས་ཀྱི་ཚུལ་དུ་ཞུས་ཏེ་ཨེ་ནི་ག་སྐྱབས་རྗེ་ཁྲིག་སེ་རིན་པོ་ཆེ་ལ་གནང་བ་ཞུས་ཏེ་ཨེ་ནི་དེ་རིང་བདེན་པ་ཨེ་ནི་ཁྲིག་སེ་དགོན་དེ་ནས་ཚུལ་ཁྲིམས་རྣམ་དག་གླིང་གི་ཤེས་རབ་ཕོ་བྲང་རྒྱལ་བའི་ཕོ་བྲང་ཤེས་རབ་ཨེ་ནི་སྐྱེད་ཚལ་གླིང་གི་ནང་དུ་ཨེ་ནི་བདེན་པ་ཨི་ཙམ་ཨེ་ནི་ག་གྲ་སྒྲིག་ནང་མཉམ་པོ་ཨེ་ནི་ཞུ་ཅེས་སི་ཨེ་ནི་གོ་སྐབས་པོ་ཁྱེར་ཏེ་ན་ཨེ་ནི་ཁོང་གི་བཀའ་དྲིན་རྗེས་དྲན། འོ་ན་ད་པཎ་ཆེན་ཐམས་ཅད་མཁྱེན་པའི་བཀའ་དྲིན་རྗེས་དྲན་པོ་ཨེ་ནི་ང་དང་ཞུ་དགོས་ཤེས་པོ་ཨེ་ནི་ག་ཟུག་ཞིག་ཆ་རུག་ཟེར་ན། ཨེ་ནི་དག་སའི་དུས་ཚོད་འདི་ནང་ཨེ་ནི་པཎ་ཆེན་ཐམས་ཅད་མཁྱེན་པ་ཨེ་ནི་དགུང་ལོ་6་ན་ཕར་ལ་རྒྱ་མིའི་བཙོན་ཁང་ང་བཞུགས་ཏེ་དེ་རིང་ཚུགས་པ་ལོ་26་སོང་སྟེ་ཡོད་ན། དེའོ་ཁྱེར་ཏེ་ན་ཨེ་ནི་བདེན་པ་རང་བོད་ནང་རྒྱ་མི་གཉིས་ཀྱི་བར་རི་ནང་ཨེ་ནི་མ་རྙོག་འཛིང་ཆེན་མོ་ཞིག་ཡོང་ཅེས་ཡོད་པའི་གཞི་ཞིག་སོང་པ་སང་ན་ཨེ་ནི་ཕྱོགས་དང་པོ་དེ་ན་ང་དང་ཨེ་ནི་བོད་ཁྱེར་ཏེ་ན་ང་དང་ཧི་མ་ལ་ཡའི་རི་ལྗོངས་ལ་གནས་པའི་ནང་པ་སངས་རྒྱས་པ་ཚང་མ་ལ་བཀའ་དྲིན་ཆེན་མོ་ཡིན་མཁན་པོ་སོང་པ་སང་ན་ཨེ་ནི་བོད་མི་ཡོངས་ལ་རྒྱབ་སྐྱོར་རི་ཚུལ་དུ། ཨེ་ནི་གཉིས་ན་པཎ་ཆེན་ཐམས་ཅད་མཁྱེན་པ་ཡང་ཨེ་ནི་ག་ཁྱེར་ཏེ་ན་ང་དང་ལ་དྭགས་གཙོས་པའི་ཧི་མ་ལ་ཡའི་རི་ལྗོངས་ན་ཨེ་ནི་བདེན་པ་དག་ས་ཚུགས་པ་ཙམ་ཞིག་སངས་རྒྱས་ཀྱི་བསྟན་པ་དར་ཏེ་ཡོད་འགྲོ། ཨེ་ནི་ཙམ་ཞིག་དགོན་པ་དང་སྐུ་གསུང་ཐུགས་རྟེན་བཞག་སྟེ་ཡོད་འགྲོ། ཨེ་ནི་དེ་ཚང་མ་ཁྱེར་ཏེ་ན་དེ་རིང་ང་སང་སྔན་ལ་ཨེ་ནི་བདེན་པ་ལ་དྭགས་ན་ཨེ་ནི་ག་རབ་ཏུ་བྱུང་བ་གཙོས་པའི་ཨེ་ནི་དགེ་འདུན་མང་པོ་ཞིག་བོད་གངས་ཅན་སྤྱི་ལོ་1959་ཚུགས་པ་བོད་གངས་ཅན་གྱི་ལྗོངས་སུ་སྐྱོད་དེ་བསླབ་པ་སློབ་གཉེར་མཛད་དེ་སླར་ཡང་ལ་དྭགས་ལ་ཡོངས་ཏེ་ཨེ་ནི་ནམ་ཞིག་ལ་དྭགས་ལ་ལོག་སྟེ་སྐྱོད་ཙ་ན་སྟོང་པའང་མ་སྐྱོད་ད། དེ་རིང་ང་དང་ཚང་མ་གཟིགས་ཤ་ནོག། ལ་དྭགས་ཀྱི་དགོན་པ་ཡོངས་ལ་སྐུ་གསུང་ཐུགས་རྟེན་ནང་ཙམ་ཞིག་བཞུགས་ཏེ་ཡོད་ནང་དེ་ཚང་མ་ཁྱེར་ཏེ་ནང་བོད་གངས་ཅན་གྱི་ལྗོངས་ན་བཞུགས་མཁན་ཅིག་ཡིན་པ་སང་ན། གཙོ་བོ་ཨེ་ནི་ག་གདན་ས་ཁག་གཙོས་པའི་བཤད་གྲྭ་ཁག་གཙོས་པའི་ཨེ་ནི་ཕྱོགས་མང་པ་དེ་ཚང་མ་ཨེ་ནི་ང་དང་གལ་ཏེ་བཀའ་དྲིན་རྗེས་དྲན་མ་ཞུ་ན་ཨེ་ནི་ང་དང་མི་ཨེ་ནི་ག་ཨེ་ནི་ལས་རྒྱུ་འབྲས་མི་རྩི་མཁན་ཙོགས་ཤིག་ཡང་ཆ་ཆ་ཡ་ནོག། སོང་པ་སང་ན་བཀའ་དྲིན་རྗེས་དྲན་ཞུ་དགོས་ཤེས་སི་དོན་དག་ཅིག་དེ་ན། རབ་འབྱམས་པ་རྒན་བློ་བཟང་ཚུལ་ཁྲིམས་མཆོག་ནས་འཁྲུངས་སྐར་གྱི་མཛད་སྒོ་དང་འབྲེལ་བའི་གསུང་བཤད་མ་རྒྱས་པ་སལ་ཏེ་བ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཡིན། དེ་ནས་མཛད་རིམ་བཞི་པའོ་སྐུ་མགྲོན་གཙོ་མཆོག་ནས་སྐུ་ཡི་འཁྲུངས་སྐར་རྟེན་འབྲེལ་གྱི་ཁུ་ར་མངར་ཟས་བར་ཐ་ཌེ་ཀེག་བགོ་འགྲེམས་གནང་རྒྱུ་ཡིན། ཨ་ནི་ད་ང་ཚོས་དེ་རིང་འཁྲུངས་སྐར་32་དེ་ཡ་པཎ་ཆེན་སྐུ་ཕྲེང་11་པ་ཆེན་པོ་མཆོག་གི་འཁྲུངས་སྐར་ད་32་དེ་འདུག་ཆགས་ཏེ་ཡོད་རེད། དེ་བཞིན་གོང་དུ་དགེ་བཤེས་ལགས་ཀྱིས་གསུངས་པ་ནང་བཞིན་རེད། ཕྱོགས་གཅིག་ནས་ང་ཚོ་དགའ་དགོས་ཡ་ཅིག་ཆགས་ཏེ་ཡོད་རེད། ང་ཚོ་བོད་ནང་ལ་ད་ཐོག་མ་ཅིག་གི་ག་སོ་ད་བོད་ཀྱི་བླ་ཆེན་དམ་པ་ཨ་ནི་སྐུ་ཚེ་མ་བརྟན་བྱས་རྗེས་ཨ་ནི་རྗེས་ལ་སྐྱབས་མགོན་རིན་པོ་ཆེ་མཆོག་ཡང་སྲིད་ངོས་འཛིན་གནང་ནས་ཨ་ནི་ཅིག་ཡང་དག་པའི་ངོས་འཛིན་གནང་བྱས་དེ་ང་ཚོ་འཛམ་བུ་གླིང་ནང་པ་སྤྱི་ཡོངས་ལ་ངོ་འཕྲོད་པ་བྱུང་བ་དེ་ཞེ་དྲག་གི་གཟི་བརྗིད་ཆེན་པོ་ཅིག་དང་དགའ་པོ་ཆེན་པོ་ཅིག་རེད། ཡིན་པ་ཡིན་ནའི་ད་ད་ཆ་ད་ལྟའི་གི་གནས་སྟངས་ལ་ཨ་ནི་ད་ལྟའི་སྐུ་ཕྲེང་11་པའི་གནས་སྟངས་ད་ལྟ་རྒྱ་ནག་གི་བཙན་འོག་ཆེ་འོག་ལ་ཡོད་པའི་གནས་སྟངས་ལ་བལྟས་ན་ཨ་ནི་ཡིད་སྐྱོ་བའི་གི་གནས་ཚུལ་དུ་འདུག་སེ་ཆགས། དེ་རིང་དུས་བཟང་སྐལ་བཟང་མགོན་པོ་འོད་དཔག་མེད་ཀྱི་རྣམ་སྤྲུལ་ ཀུན་གཟིགས་པཎ་ཆེན་རིན་པོ་ཆེ་སྐུ་ཕྲེང་11པ་དགེ་འདུན་ཆོས་ཀྱི་ཉི་མའམ་ཡང་ན་མཚན་ངོ་མ་གཞི་བཙུན་བསྟན་འཛིན་དགེ་འདུན་ཡེ་ཤེས་འཕྲིན་ལས་དཔལ་བཟང་པོ་མཆོག་གི་དེ་ནས་སྐུའི་འཁྲུངས་སྐར་དུས་ཆེན་ཡིན་ནོག། དེའི་ཉིན་ཀ་དེ་ནས་པཎ་ཆེན་རིན་པོ་ཆེ་མཆོག་ག་ངས་ལ་དྭགས་ཡོངས་ཀྱི་དགོན་པ་ཚོགས་འདུའི་ཚབ་ཞུས་ཏེ་འཚམས་འདྲི་བཀྲ་ཤིས་བདེ་ལེགས་གྲངས་མེད་ཞུ་རྒྱུ་ཡིན་ཡ། དེ་ནས་སྐུ་ཕྲེང་ད་དག་ས་ཨི་སང་དཀའ་ཆེན་རིན་པོ་ཆེ་ཟབ་པ་དང་རྒྱ་ཆེ་བའི་དེ་ནས་གསུང་བཤད་མང་པོ་གསུངས། ད་དེ་ནང་ནས་དེ་ནས་ཡོངས་གྲགས་སུ་བྱུང་ན་ད་ང་དེ་སྐུ་ཕྲེང་11པ་ཞུ། 11པའི་སྐོར་ལ་ཞུ་ཅང་དེ་སྐུ་ཕྲེང་11པ་བོ་དེ་ནས་བོད་ལ་སྤྱི་ལོ་1959ནས་ཕར་ལ་རྒྱ་མི་ཀླ་ཀློས་བདག་བཟུང་བརྒྱབ་སྟེ་བོད་ལ་བཙན་དབང་བཅོས། དེ་ནས་ཅིག་གདུག་རྩུབ་མང་པོ་ཡི་བཏང་བའི་རྐྱེན་གྱིས་རྒྱལ་བ་རིན་པོ་ཆེ་དང་དགོན་ཡང་བླ་ཆེན་ཆོས་བརྒྱུད་ཁག་གི་བླ་ཆེན་ཁག་མང་པོ་ཞིག་དང་བོད་མི་ཕལ་ཆེར་ཁྲི་ཕྲག་མང་པོ་དེ་ནས་རྒྱ་གར་དང་འབྲུག་རྒྱ་གར་བོད་ཚང་མ་བཙན་བྱོལ་ལ་ཕེབས་དགོས་ཅན་ཡིན་ནའང་། དེ་ནས་ཐུགས་ཀྱི་དགོངས་པ་རང་ཅི་ཡིན་ན་ཡང་ཕན་ཐོགས་ཆེ། པཎ་ཆེན་ཀུན་གཟིགས་པཎ་ཆེན་རིན་པོ་ཆེ་དཔལ་བཟང་པོ་མཆོག་བོད་ལ་བཞུགས་ཁན་ན་བཞུགས་ཏེ་དེ་ནས་ཁོང་དག་ས་སྐུ་ངོ་ལས་གསུང་ཁན་ནང་བཞིན་ཡིན་ནོག། དེ་ནས་ཁོང་ཙམ་ཅིག་མཛད་པ་འཕྲིན་ལས་མང་པོ་མཛད་དེ་རྗེས་སུ་དེ་ནས་ཁོང་སྐུ་མྱ་ངན་ལས་འདས་སི་སྟིང་ནས་དེ་ནས་ཁོང་ཡིན་དེ་ནས་ཡང་སྲིད་ངོས་འཛིན་ཅོ་ཅེས་ཕི་ཡ་དེ་ནས་རྒྱལ་བ་རིན་པོ་ཆེ་རང་པཎ་ཆེན་རིན་པོ་ཆེ་གཅིག་ཕན་ཚུན་ཅོ་ཅེས་ན་དེ་ནས་རྒྱལ་བ་རིན་པོ་ཆེ་མཆོག་གིས་དེ་ནས་ང་དེ་ཡང་སྲིད་ངོས་འཛིན་མཛད་དེ་དེ་ནས་ལོ་ཕལ་ཆེར་དེ་རིང་དང་ 30 ཏོག་ཏོག་པོ་དེ་བཞིན་པཎ་ཆེན་རིན་པོ་ཆེ་དང་རྒྱལ་བ་རིན་པོ་ཆེ་སྐད་པོ་ལ་བརྟེན་ནས་ཨི་ཙམ་ཞིག་རྩ་ཅན་ཅིག་མཛད་དེ་བརྩི་བཀུར་མཛད་དེ་དེ་བོ་ཡར་རྒྱས་ཡོང་ཅེས་སི་ཕི་ཡ་དེ་བོ་མི་ཉམས་ཅེས་སི་ཕི་ཡ་ཐུགས་བརྩོན་སྐུ་གོང་མས་མཛད་ཀྱག། རྒྱལ་བ་རིན་པོ་དག་ས་མཛད་དེ་ཡོད་དེ་ནོག། དེ་ན་ཙོགས་ལ་ས་དགེ་བཀའ་རྙིང་ངི་དེ་ནས་བླ་མ་ཆེན་མོ་ཚང་མའི་ཐུགས་བསམ་མི་ནང་དེ་ན་ཡོད་དེ་ནོག། རྒྱལ་བ་ཀརྨ་པའི་སང་དེ་བོ་མོལ་དོ་ཐང་ཞིག་ཡུ་ཊུབ་བི་ནང་ཐུགས་ཤིག། ཀརྨ་པ་ནང་མཉམ་པོ་དྲི་བ་དྲིས་ལན་བྱུང་འདུག་པ་དེ་ན་དེ་ན་མོལ་དོ་ང་དང་སྐད་ཡིག་པོ་ཁག་ཅན་ཡོད་དེ། སྐད་ཡིག་པོ་སྟོང་ཆ་སེ་ཉེན་ཁ་ཡོད་དེ་ནོག། ཐུགས་བསམ་གསལ་པོ་ཞིག་ཁག་ཅན་ཡོད་དེ་ནོག། སོང་པ་སང་ན་ར་པཎ་ཆེན་རིན་པོ་ཆེ་སྐུ་གོང་མའི་ཀ་ཟུག་ཞིག་དེ་ནས་ཐུགས་བསམ་ཞིག་ཁུར་ཏེ་དེ་ནས་མཛད་པ་ཞིག་མཛད་དེ་བའི་ལྷ་མོ་གོ་ང་དང་སང་ཅོ་དགོས་ཤེས་ཁག་ཅན་ཡོད་དེ་ནོག། པཎ་ཆེན་དེ་ནས་སྐུ་ཕྲེང་11པ་མཇལ་ཆ་སེ་དེ་རིང་ང་དང་རྟེན་འབྲེལ་བསྒྲིགས་ཏེ་ཡོད་དེ་ནོག། རྒན་བཤད་སྒྲུབ་པའི་མོལ་མོལ་ལ་རྒྱལ་བ་ཀརྨ་པ་ཕེབས་ཉན་ཀྱང་པཎ་ཆེན་རིན་པོ་ཆེ་པི་ཅི་ཕེབས་མི་ཡོང་ཟེར་ཁན་ནི་སྤེ་ར་བོ་ལང་བདེན་པ་བསམ་བློ་ཞིག་བཏང་རྒྱུ་ཡོད་དེ་ནོག། དེ་བཀྲ་ཤིས་པའི་ཞག་ཅིག་ཡོད། འཛམ་བུ་གླིང་ཡུལ་དག་ལས་ཀ་ཙམ་ཞིག་ནང་པ་བསྟེན་མཁན་ཡོད་མ་ཚད་ཡང་མི་མང་ཚང་མས་ཁོང་ཨ་ཅ་ནག་ཅིག་གི་ཟུག་གི་ཌིས་ཨེ་པི་ཡ་རེན་སི་ཁོ་རང་ནང་ཚང་དང་མཉམ་པོ་ཆ་ཅེས་པའི་ཀ་མ་སྐྱོན་བརྗོད་ཆེན་མོ་ཅན་ནང་ཡོད་དེ་ནོག། ནང་པ་ཞིག་ཡིན་པ་ནས་ཕར་ལ་སེམས་ཚེར་ཡོད་དེ་ནོག། རང་བླ་མ་འུ་ཆེས་ཨ་ཅ་ནག་ཅིག་ང་དང་གཞུང་ནས་མེད་མཁན་ཆད་ན་ཟུག་གི་གཏོར་ཆད་ན། དེ་ན་ཙོགས་ལ་འཛམ་བུ་གླིང་ཡུལ་དག་ནས་ཀྱང་མི་མང་ཚང་མས་སྐྱོན་བརྗོད་མཛད་དེ་ནང་ཡིན་ནོག། ང་དང་ཚང་མ་དེ་ན་རེ་བ་ཡོད་དེ་ནོག། དག་ས་ཀ་ཟུག་གི་མཁས་པ་ནས་བཞུགས་ཞུ་བ་ཙོགས་ལ་གི་ཞག་ཤིག་ང་དང་ཡང་གོ་མ་ནས་སྐྱིད་པའི་ཉི་མ་ཞིག་ཤར་རིན། ཡང་མིག་ནས་དངོས་པོ་ང་དང་ང་དེ་རྩ་བའི་བླ་མ་མཇལ་ལེན་ཟེར་མཁན་ནི་རེ་བ་ང་དང་ཚང་མ་ཡོད་དེ་ནོག། དེ་ན་རེ་བ་ཁུར་ཏེ་ངས་དེ་ན་ཞུ་ཅེས་རག་གི། འཛམ་བུ་གླིང་གི་ཡུལ་དག་ནས་ཀ་ཟུག་ཡང་དག་ས་སྤྱི་ཚོགས་སི་ནང་ང་ཡོད་མཁན་ནི་མི་མང་ཚང་མས་ཙམ་ཞིག་སོ་སའི་ཊི་ཡོད། ཙམ་ཞིག་ཨོར་ག་ནའི་ཟེ་ཤན་ཡོད། ཧིའུ་མན་རའིཊ་སི་ཀ་ཙམ་ཞིག་ཕྱག་ལས་མཛད་མཁན་ཚང་མས་དེ་ན་ཞུ་བ་ཕུལ་ལེན་ཡོད་དེ་ནོག། གི་ཀ་ཟུག་གི་ཡུ་ནའི་ཊེཌ་ནེ་ཤན་ནི་ང་དང་ཀོན་ཝེན་ཤན་ཅིག་ཡོད་ཀྱག་ཀ་ན་ཕོར་སི་ཌིས་ཨེ་པི་ཡ་རེན་སི་སྐྱོད་མཁན་ནོ་ང་དང་སྦས་ཏེ་མི་བོར་ཅེས། མི་མང་སི་མདུན་ལ་ཁྱོང་ཅེས། ཁོང་ནི་ཁམས་བདེ་སྐོར་ལ་བཤད་ཅེས། ཁོང་དག་ས་ཅི་མཛད་ད་ཟེར་ན་དེ་མི་མང་ལ་འཕྲོད་བཅུག་ཅེས། དེ་ཟུག་ཀོན་ཝེན་ཤན་འགྲིག་དེ་ཟུག་ཁ་ཆད་འགྲིག་ང་དང་འཛམ་བུ་གླིང་ཡུལ་དག་ནས་ཀ་ཡོད་དེ་ནོག། ངས་དེ་ན་རེ་བ་ཅོན་གི་དེ་ཁ་ཆད་ངོ་ནས་ཀ་འདྲ་འདྲ་བབས་ཏེ། ཡང་མགྱོགས་པ་སེ་མགྱོགས་པ་ང་དེ་རྩ་བའི་བླ་མ་ཡང་ཁོང་ནི་ཁམས་བདེ་སྐོར་ལ་མི་མང་ལ་ངོ་སྤྲོད་ཅིག་བཏང་ཟེར་མཁན་ནི་རེ་བ་མ་ཆེན་མོ་དེ་ནོག། དེ་ནི་ཡང་ངས་མང་པོ་མ་ཞུ་བ། ཡང་སྐྱར་དེ་རིང་ཁོང་ནེ་འཁྲུངས་སྐར་དུས་ཆེན་ནི་སྐབས་རྩ་བའི་བླ་མ་ཧལ་བུ་མ་དྲང་པོ་ལུས་ཤིག་ཟེར་ཏེ་གསོལ་བ་སྨོན་ལམ་ཨིན། རེ་བ་མ་ཆེན་མོ་ཨིན། ཡང་མཉམ་པོ་ཁོང་ནེ་སྐུ་ཚེ་རིང་ཞིག་ཟེར་ཏེ་གསོལ་བ་སྨོན་ལམ་ཨིན། ཇུ་ལེ། ཐུགས་རྗེ་ཆེ། བདེན་པ་ཉེ་ས་མ་རག་ག་ཟུག་དཀའ་ཆེན་དགེ་བློ་བཟང་ནེ་གསུང་བ་མཛད་མཁན་ནང་བཞིན། ཤད་ང་ཏང་ལ་དྭགས་སི་ནང་མ་ནང་མེད་ཅིག་སོང་སྟེ་ཨིན་ཀྱག་པ་ད། ཏེ་ནེ་འི་ཞག་པོ་བདེན་པ་ཏེ་ནེ་ང་ཏང་ལ་དྭགས་མ་ཚད་ཏེ་ནེ་ཧི་མ་ལ་ཡ་རི་ལྗོངས་སི་ཙམ་ཞིག་ང་ཏང་ནང་པའི་ཡུལ་ཡོད། ཏེ་ཚང་མའི་ནང་འི་ཞག་པོ་ཏེ་ནེ་རྩིས་དགོས་ཤེས་པོ་མ་ཁག་ཅན་ང་ཏང་ཚང་མའི་ཕི་ཡ་གྱུར་རད་པིན། ཅི་ཞུ་ན། པཎ་ཆེན་རིན་པོ་ཆེ་སྐུ་ཕྲེང་11པ་རྒྱལ་བ་ཐམས་ཅད་མཁྱེན་པའི་ངོས་འཛིན་མཛད་དེ་ཉི་མ་ཁ་ཅིག་གི་ནང་ཁུ་བ་ཏེ་ནེ་ཁོང་རྒྱ་ནག་གི་ཏེ་ནེ་སྲིད་བྱུས་ངན་པ་བརྟེན་ཏེ་ཏེ་ནེ་ཁོང་ང་ཏང་ག་རུ་སྐྱོད་ག་རུ་མ་སྐྱོད་ཏེ་མ་ནེ་རྒྱུས་མི་ཆ་ཅེས་པོ་ངའི་བསམ་པའི་ནང་མ་སི་རིབ་ནང་པའི་ཆོས་ལུགས་ལ་བརྟེན་མཁན་ཅིག་པོ་མན་པ་ལ་འཛམ་གླིང་ངི་ཏེ་ནེ་ཙམ་ཞིག་ང་ཏང་མི་ཏེ་ནེ་མང་ལུགས་ལ་བརྟེན་མཁན་ཡོད་དོ། ཏེ་ཚང་མའི་ཕི་ཡ་མ་ཚེར་ཀ་ཅན་ནི་སྤེ་ར་ཞིག་ཨིན་ནོག་ལེ། ཅི་ཟེར་ན་པཎ་ཆེན་རིན་པོ་ཆེ་ཅང་མི་ཅི་ཡ་ཞིག་མན་མ་ནོག་ང་ཏང་། བོད་དི་ནང་ང་ཏང་ཚང་མ་ཐུགས་རྒྱུས་སུ་ནོག་སྐུ་ཕྲེང་10པ་ང་ཏང་རྒྱ་གར་རི་ཡུལ་ལ་ཕེབས་ཀྱག་ཏེ་ནེ་ཁོང་བོད་དི་ཏེ་ནེ་ང་ཏང་དགེ་ལུགས་བསྟན་པའི་ཏེ་ནེ་རྒྱལ་བ་རིན་པོ་ཆེ་སྟིང་ནེ་ཏེ་ནེ་ཁོང་གི་མཚན་ཡོད་དེ་ནོག་ཏེ་སང་ཁག་ཆེ་ཏེ་ནེ་རྒྱལ་དབང་ཐམས་ཅད་མཁྱེན་པའི་ཏེ་ནེ་ཡོངས་འཛིན་ཏེ་ནེ་ངོས་འཛིན་མཛད་ཅེས་སི་ནང་ཏེ་ནེ་བོད་དི་ཁྲིམས་སི་ནང་བཞིན་ཏེ་ནེ་པཎ་ཆེན་རིན་པོ་ཆེ་ཐུགས་ཁག་ཆེན་པོ་ཞིག་ང་ཏང་ཡོད་ཀྱག་ཏེ་ནེ་ག་ཟུག་ཏེ་ནེ་ཧྲིལ་ཏེ་ན་སྟངས་ཤིག་བོད་ལ་རྒྱ་ནག་གི་དབང་ཕྱོགས་ལ་ཏེ་ནེ་བོད་དི་རང་དབང་རང་བཙན་མེད་མཁན་ཅོས་ཏེ་བོད་ཁོང་ང་ཡོ་བ་བཅུགས། ཏེ་སྟིང་ནེ་ཏེ་ནེ་ཀོ་མུ་ནིསਟ་རྒྱ་ནག་གི་ཕྱོགས་ནེ་སྲིད་བྱུས་སི་ཐབས་མ་ངན་པ་ཞིག་གི་ཚུལ་ལ་བོད་དི་ནང་ང་ཏེ་ནེ་ང་ཏང་ག་ཟུག་ཁོང་ང་དག་ས་ཁོང་ང་ཡོ་བ་ཡོད་དེ་ནོག་ཏེ་ཁོང་ངི་ཏེ་སྲིད་བྱུས་ངན་པ་བརྟེན་ཏེ་ཏེ་ནེ་བོད་དི་ང་ཏང་ནང་པའི་རིག་གཞུང་བསྟན་པ་ཏེ་ནེ་མ་ནེ་མེད་མཁན་ཅོ་ཅེས་སི་ཐབས་བྱུས་ངན་པ་ཞིག་གི་ཚུལ་ལ་ཏེ་ནེ་ཁོང་འི་ཆོས་ཐང་བོའང་ཏེ་ནེ་ང་ཏང་འཛམ་གླིང་ནེ་ང་ཏང་མི་མང་ཚང་མའི་ཕི་ཡ་མ་ཚེར་ཀ་ཅན་ནི་སྤེ་ར་ཞིག་ང་ཏང་གྱུར་ཏེ་ནོག་འི་ཟུག་གི་ང་ཏང་ཚང་མ་རྒྱུས་མེད་ཀྱག་ཏེ་ནེ་པཎ་ཆེན་རིན་པོ་ཆེ་སྐུ་ཕྲེང་11པ་ག་རུ་བཞུགས་ཏེ་ཡོད། ག་ཟུག་ན་སྟངས་ཤིག་ན་བཞུགས་ཏེ་ཡོད། འི་ཟུག་འཛམ་གླིང་གང་པོ་ནེ་ཏེ་ནེ་འི་སྐོར་ལ་ཙ་པིག་ང་ཏང་མི་མང་སེ་ན་ཁོང་ཁྲོ་མངོན་ཞུ་བ་ཅིག་རྒྱ་ནག་ཕྱོགས་ནེ་བར་བར་ལ་ང་ཏང་སི་ཊེཊ་མེན་ཊ་ཡང་ང་ཏང་ལེབ་ཀྱག་ཏེ་ནང་བཞིན་ཁོང་ཏེ་བོ་ཟེར་ཏེ་ནོག་གི་ཁོང་མ་སྐུ་ཚེ་དྲང་པོ་བཞུགས་ཏེ་ཡོད། མཐོ་རིམ་སློབ་གྲྭ་མཛད་ཚར་ཏེ་ཡོད། དག་ས་གཞུང་ངི་ལས་སྣ་ཞིག་ག་བཞུགས་ཏེ་ཡོད་ཟེར་མཁན་ཁོང་ངི་ཅི་ཟེར་མཁན་ཅིག་མ་གཏོགས་ང་ཏང་ཚང་མ་མ་ནེ་ཅང་རྒྱུས་མེད་པ་ནོག་བདེན་པ་བཞུགས་ཏེ་ཡོད་ད་མེད། ཏེ་བོ་ང་ཏང་རྒྱུས་མེད་པ་ནོག་ཨིན་ནའང་ཏེ་ནེ་དག་ས་ཀ་ཟུག་ང་ཏང་སྔུན་ལ་ཁ་སང་ཚང་མའི་མོལ་ལ་མཛད་མཁན་ནང་བཞིན་ང་ཏང་ཏེ་ནེ་བོད་དི་རིགས་སི་ང་ཏང་ནང་པའི་བསྟན་པ་ཡིད་ཆེས་བོར་མཁན་ཙམ་ཞིག་ང་ཏང་མི་རིགས་འཛམ་གླིང་ཡུལ་ཚང་མའི་ནང་ཡོད། ང་ཏང་ཚང་མའི་མ་རེ་བ་ཆེན་པོ་ཞིག་ད་རུང་ཡོད་དེ་ནོག་གི་ཞག་ཅིག་གི་ན་ཞག་ཅིག་བཤད། པཎ་ཆེན་རིན་པོ་ཆེ་ཏེ་ནེ་སྐུ་ཕྲེང་11པ་ང་ཏང་མཇལ་ཅེས་སི་སྐབས་ཐོབ་ཨིན། ཏེ་ནེ་ཀ་ཟུག་དག་ས་ང་ཏང་ཁ་སང་ཚང་མའི་མོལ་ལ་མཛད། བློ་བཟང་ཚེ་དབྱངས་སྐུ་མདུན་ནེ་མོལ་ལ་མཛད། ཏེ་ནེ་ང་ཏང་བོད་དི་ཏེ་ནེ་དོན་རྩ་བོ། ཏེ་ནེ་ང་ཏང་ལ་དྭགས་དང་ཏེ་ནེ་ཧི་མ་ལ་ཡའི་རི་ལྗོངས་ས་ཡོད་མཁན་ང་ཏང་ཙམ་ཞིག་ནང་པའི་ཡུལ་ཡོད་དེ་གུན་ནི་ཀ་མ་ཁག་ཆེན་མོ་ཞིག་ང་ཏང་ཕོག་འདུག། རྒྱལ་དབང་ཐམས་ཅད་མཁྱེན་པ་རྣམས་ང་ཏང་ལ་དྭགས་ལ་ཕེབས་དང་ཁོང་ང་ཏང་ཀ་ནེ་མ་རེ་བ་ཆེན་མོ་ཞིག་མཛད་ད་ནོག། ག་ཟུག་ཏེ་ནེ་ང་ཏང་བོད་དེ་ན་ད་གལ་ཏེ་རྒྱ་ནག་གི་ང་ཡོག་ནེ་མ་བུད་ར་ཏེ་ནེ་ཨི་ཟུག་ཏུས་ཤིག་ཤར་རིན་ཀ་རུ་ནང་པའི་བསྟན་པ་མེད་ཁན་ཅོ་ཅེས་སྐད་ཡི་གེ་མེད་ཁན་ཅོ་ཅེས་སེ་ང་ཏང་ཏུས་ཤིག་ཤར་རད་ན། ཏེ་ནེ་ཚང་མའི་སང་རེ་བ་ཆེན་མོ་ང་ཏང་བོད་དི་བླ་མ་སྐྱེས་བུ་དམ་པ་ཚང་མས་ཏེ་ནང་ནའང་རྒྱལ་དབང་ཐམས་ཅད་མཁྱེན་པས་ཡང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 ་ང་ཏང་མོལ་ལ་མཛད་དེ་ནོག། ལ་དྭགས་སི་ཀ་ང་ཅི་རེ་བ་ཆེན་མོ་ཞིག་རག་མོལ་ཁན་བོ། ད་ཏེ་བོ་ཨིན་ན་ཏེ་ནེ་ང་ཏང་ལ་དྭགས་སི་ཀ་ཏེ་ནེ་ང་ཏང་མ་ཁག་ཆེན་མོ་ཞིག་ང་ཏང་ཕོག་སྟེ་ནོག། ཅི་ཟེར་ན་ང་ཏང་ལ་དྭགས་ནང་བོད་དི་འབྲེལ་བོ་ཏེ་ནེ་ང་ཏང་ཚང་མ་ཐུགས་རྒྱུས་སེ་ནོག། སྤྱི་ལོ་1959འི་སང་སྔུན་ལ་ཏེ་ནེ་ང་ཏང་ནེ་ལ་དྭགས་སི་ང་ཏང་དགོན་ཚོགས་ཚང་མ་ནེ་ཏེ་ནེ་བོད་ལ་སློབ་སྦྱོང་ང་སྐྱོད་དེ་ག་ཟུག་ང་ཏང་བླ་མ་རིན་པོ་ཆེ་འཕགས་པའི་དགེ་འདུན་ལྷན་རྒྱས་ཏེ་ནེ་ཡོན་ཏན་ཆེན་མོ་རྣམས་ཏེ་ལ་དྭགས་སི་ནང་ང་ཏང་ནང་པའི་བསྟན་པ་དར་ཅེས་དང་བརྟན་པོ་ཅོ་ཅེས་སི་ཀ་ཐུགས་ཁག་ཆེན་མོ་ཞིག་ང་ཏང་རྣམས་ས་པིན། ང་ཏང་ལ་དྭགས་པོ་རྒྱ་གར་ཀ་བོ་རང་དབང་རང་བཙན་ནི་ཡུལ་ཞིག་ཨིན། ཏེ་བོའི་ཁག་ཨིན་ཨིན་ཞིག་དང་། ཏེ་ནེ་ང་ཏང་འི་ནཱ་ལནྡཱ་ལུགས་སེ་ཏེ་ནེ་ང་ཏང་འི་བརྟན་པོ་ཅོ་ཅེས་དང་ཏེ་ནེ་འི་སློབ་སྦྱོང་མཐར་སྐྱེལ་ཅོ་ཅེས་སི་ཕི་ཡ་འི་རང་དབང་རང་བཙན་ནི་ཡུལ་ལི་ནང་ང་ཏང་ཨ་ཅང་གྲ་སྒྲིག་ཞིག་རྒྱ་གར་གཞུང་གི་ཕྱོགས་ནེ་ང་ཏང་ཅོ་མ་ཐུབ་ཏོག། ཏེ་ནེ་རྒྱལ་བ་རིན་པོ་ཆེ་སྐུ་མདུན་ནང་བོད་ནེ་བླ་མ་སྐྱེས་བུ་དམ་པ་ཚང་མ་ཆོས་ལུགས་ཚང་མས་ཏེ་ནེ་གཙོ་བོ་ནི་རུ་ཕེབས་སེ་སྟིང་ནེ་ཏེ་ནེ་རྒྱ་གར་རི་ནང་ཏེ་ནེ་བོད་སང་ཚ་ལག་ས་དག་ས་ང་ཏང་ཏེ་ཙོགས་སེ་ང་ཏང་གཙོ་ན་སོང་ང་ཏང་འི་རུ་བཙུགས་ག་མཛད་དེ་དག་ས་ང་ཏང་ལ་དྭགས་སི་མ་བསོད་བདེ་ཅན་གྱུར་ཏེ་ནོག། ཅི་ཞུ་ན་ཏེ་ཚང་མ་ནེ་སློབ་སྦྱོང་མཐར་སྐྱེལ་རྣམས་ཏེ་དགེ་བཤེས་མཁན་པོ་མཁས་དབང་ཚང་མ་ང་ཏང་ལ་དྭགས་སི་ནང་ཕེབས་སེ་ལ་དྭགས་སི་ནང་དག་ས་སྔུན་མའི་སང་མང་ང་ཏེ་ནེ་ང་ཏང་ནང་པའི་བསྟན་པ་བདེན་པ་ཏེ་ནེ་ག་ཟུག་ཚུལ་ཅིག་ང་ཏང་འི་རུ་ཡར་རྒྱས་ཆ་དགོས་ཤེས་ཡོད་པིན། ཏེ་ཚུལ་ཅིག་ག་དག་ས་ཆེན་ཅིག་དང་ང་ཏང་ཕི་ཡ་མ་སྐབས་བཟང་པོ་ཅིག་ང་ཏང་ཡོད་དེ་ནོག། ད་སི་རིཕ་ང་ཏང་ཚང་མའི་ཕི་ཡ་ཁག་ཆེན་མོ་ཏེ་བོ་ཏེ་ནེ་ང་ཏང་ཆ་རུག། ཏེ་ནེ་ག་ཟུག་རྒྱལ་བ་རིན་པོ་ཆེ་སྐུ་མདུན་ནེ་ཏེ་ནེ་ང་ཏང་ཀ་རེ་བ་ཞིག་བོ་ད་ཟ་ར། ཏེ་བོ་སྒྲུབ་ཅེས་སི་ཕི་ཡ་ཏེ་ནེ་ང་ཏང་ཚང་མས་ད་མ་མང་པོ་ཞིག་ང་ཏང་བརྩོན་འགྲུས་ཅོས་ཏེ་ཏེ་ནེ་བོད་དི་འི་ང་ཏང་ཆོས་རིག་གཞུང་ཏེ་ཚང་མ་ང་ཏང་སྐད་ཡི་གེ་ཏེ་གུན་ཉམས་མ་ཞུ་བ་ཏེ་གུན་ང་ཏང་མ་སྤེལ་ཏེ་ཏེ་ནེ་ཏེ་ཚང་མ་ང་ཏང་ཡར་རྒྱས་བཏང་ཅེས་སི་ཀ་མ་ཚང་མས་ཐུགས་བརྩོན་ཆེན་མོ་ཞིག་ང་ཏང་མཛད་དགོས་ཤེས་སི་ང་ཏང་ཏུས་འདུག། ཅི་ཞུ་ན་གལ་ཏེ་ཏེ་བོ་མེད་ཁན་ཆ་ན་ཏེ་ནེ་བདེན་པ་ཏེ་ནེ་ང་ཏང་ཏེ་ནེ་ཡོང་ཅེས་ཤ་ནི་ཏུས་པོ་མ་ཟུར་པོ་ཞིག་ང་ཏང་ཆ་ཧྲི་ཅེས་འདུག་པ། ཏེ་སོང་པ་སང་དེ་རིང་ཏེ་ནེ་པཎ་ཆེན་རིན་པོ་ཆེ་སྐུ་ཕྲེང་11པའི་ཏེ་ནེ་འི་འཁྲུངས་སྐར་དུས་ཆེན་ནི་སྐབས་ལ་དེ་རིང་འི་ཀ་ང་ཏང་ཚང་མ་འཛོམས་མ་མཛད་དེ་ཨ་ལང་ཀི་དག་ས་འི་ནད་ངན་པའི་བཞག་སྟེ་ང་ཏང་འི་རྒྱ་ཆེན་མོ་ཞིག་ཚུལ་ལ་ང་ཏང་སི་ཡ་མཛད་མ་ཐུབ་པ་ཨིན་ནོག། ཏེ་ནེ་ཡོང་ཅེས་ཤ་ནི་ལོ་གུན་ནེ་ན་བདེན་པ་ཏེ་ནེ་ཡུམ་མ་རྒྱས་པ་ཅོས་ཏེ་ང་ཏང་རྩི་ཅེས་ང་ཏང་ལ་དྭགས་སི་ལ་ནི་ཀ་ཏེ་ནེ་སི་ཡ་མཛད་ཅེས་པོ་ཏེ་ནེ་ང་ཏང་ཚང་མའི་ཀ་མ་ཁག་ཆེན་མོ་ཞིག་ཡོད་དེ་ནོག། ཏེ་ནེ་ཨིན་ནའང་འབྲེལ་ཏེ་ཏེ་ནེ་བོད་དི་དོན་ས་ནང་ཏེ་ནེ་པཎ་ཆེན་རིན་པོ་ཆེ་གཅིག་པོ་མན་པ་ལ་ཏེ་ནེ་བོད་ནེ་མ་འཕགས་པའི་དགེ་འདུན་ཨིན་འགྲོ་ཡ་ཕལ་པ་ཨིན་འགྲོ་མང་པོ་ཞིག་ཏེ་ནེ་རྒྱ་ནག་གི་15ནེ་བཞག་སྟེ་ཁོང་ཀ་མ་མང་པོ་ནགས་བར་དོ་ཞིག་ང་ཏང་ཡོང་ཞིག་ག་ཀ་འི་ཚང་མ་ང་ཏང་ལ་དྭགས་ནང་ཧི་མ་ལ་ཡའི་རི་ལྗོངས་ཚང་མ་བརྒྱུད་དེ་འཛམ་གླིང་ཡུལ་ཚང་མའི་ནང་འི་ཚང་མ་སྤེལ་དགོས་ཤེས། འཛམ་གླིང་ནི་ཡུལ་ཚང་མ་ང་ཏང་ཚང་མ་ལོགས་ཏེ་ཏེ་ཞུ་ལོན་ཞིག་ཙོགས་ཤིག་ཕུལ་ཅེས་ལེ་ཀི་བོད་དི་ཏེ་ནེ་རང་དབང་རང་བཙན་ནང་ཏེ་ནེ་བོད་དི་དོན་སའི་སྐོར་ལ་ཏེ་ནེ་ཚང་མས་ཕྱོགས་སྐྱོར་མཛད་དགོས་ཤེས་ནོག་ཟེར་ཁན་བོ་ཏེ་ནེ་ང་ཏང་ལ་དྭགས་པ་དང་ཧི་མ་ལ་ཡའི་རི་ལྗོངས་སི་ཡུལ་གུན་ནེ་ང་ཏང་ཆ་ཐུབ་ན་ཏེ་ནེ་ངའི་བསམ་པའི་ནང་ཏེ་ནེ་ང་ཏང་རྒྱལ་བ་རིན་པོ་ཆེ་ནང་བོད་དི་ཙམ་ཞིག་ང་ཏང་ལ་དྭགས་པའི་ཀ་བཀའ་དྲིན་ཡོད་ཏེ་བོ་ང་ཏང་ཁོང་ང་ད་ཐུགས་རྗེ་ཆེ་ཞུ་ཅེས་སི་ང་ཏང་ཚིར་ཀ་ཅིག་ང་ཏང་སྒྲུབ་ཅེས་སི་ང་ཏང་སྐབས་སི་ཨིན་ནོག་བསམ་མ་རག། ཏེ་སོང་པ་སང་དེ་རིང་ད་མང་པོ་ཞིག་ཞུ་དགོས་མེད་ཀྱག། ཏེ་ནེ་ངེས་པ་ང་ཏང་ནང་ཚོགས་སི་ཕྱོགས་ནེ་དགོན་ཚོགས་སི་ཕྱོགས་ནེ་ང་ཞེ་ཚང་མའི་གྲབས་ཕྱོགས་ཏེ་ནང་མོ་རེ་ཕར་ལ་ཏེ་ནེ་ང་ཏང་འི་འཁྲུངས་སྐར་དུས་ཆེན་པོ་མ་རྒྱས་པ་ནང་མཉམ་པོ་རྩི་ཡ་མཛད་དགོས་ཤེས་པོ་བོད་དི་དོན་ས་ནང་འབྲེལ་ཏེ་ཏེ་ནེ་ང་ཏང་རྩི་ཡ་མཛད་ན་ཏེ་ནེ་ངའི་བསམ་པའི་ནང་ང་ཏང་ལ་དྭགས་པ་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ཏེ་ད་ལོ་དང་པོ་རང་ང་ཏང་པཎ་ཆེན་རིན་པོ་ཆེ་ང་ཏང་བར་ཐ་ཌེ་རྩི་ཡ་མཛད་དེ་ནོག། ཏེ་ཅི་རྒྱུ་མཚན་སྔོན་ལ་རྩི་ཡ་མ་ཚང་སྟེ་ད་ལོ་རྩི་ཡ་མཛད་དེ་ནོག། ཨ་ནི་ད་ང་ཏང་ལ་དྭགས་ལ་དེ་ཡ་སང་སྔན་ལ་པཎ་ཆེན་རིན་པོ་ཆེ་ཏེ་ནེ་འཁྲུངས་སྐར་དུས་ཆེན་མ་རྩི་ཅེས་པོ་ཕྱོགས་གཅིག་ནེ་ང་ཏང་ད་ག་འགོ་བཙུགས་ཁན་ཅིག་མེད་པ་ཨིན་ཐིག་འདུག། ཕྱོགས་གཅིག་ནེ་ང་ཏང་ད་མི་ཚང་མ་སྣང་མེད་ཅིག་ཙོགས་ཤིག་ལུས་ཏེ་སོང་སྟེ་ན་ དེ་བར་ཅིག་ན་ལུས་ཏེ་སོང་སྟངས་བསྟན་ཅེས་འདུག་ཡ་ལེ། ཨེ་ནེ་དེ་སྟིང་ན་ད་དང་དེ་ནེ་ང་ཞ་སང་དེ་ཡག་མ་ན་སྔན་ལ་ཞག་མང་པོའི་སྔན་ལ་གྲ་སྒྲིག་ཅིག་མེད་པིན། ཨེ་ནེ་དེ་སང་ཞག་མང་པོའི་སྔན་ལ་ང་ཞ་ད་ང་དང་ལེ་མི་ཌི་ཡ་ཞིག་བརྒྱུད་དེ་ཨེ་ནེ་པཎ་ཆེན་རིན་པོ་ཆེ་འཁྲུངས་སྐར་རི་ཞག་ག་ཨེ་ནེ་དེ་ངོ་ཞག་ང་རང་ཁྱབ་བསྒྲགས་ཅིག་ད་ཟུག་ངོ་སྤྲོད་ཅིག་ཞུ་ཡིན་བསམ་ཅེས་མི་ནེ་ཨེ་ནེ་འཁྲུངས་སྐར་རྩི་ཅེས་ད་དེ་རིང་ཙོགས་ནང་བཞིན་ཅིག་རྩི་ཅེས་སི་འཆར་གཞི་མེད་པིན། ཡིན་ནའང་དེ་ནེ་ཞག་ཁ་ཅིག་གི་སྔན་ལ་ཨེ་ནེ་ང་རང་གཙོས་པའི་དག་ས་ང་དང་ལྷོ་ཕྱོགས་རྒྱ་གར་བཀྲ་ཤིས་ལྷུན་པོ་ན་ཡི་ག་སྐྱོད་མཁན་ནི་ང་ཞའི་གྲྭ་རྒྱུན་ཁ་ཅིག་ཡོད་པིན། ཨེ་ནེ་ང་ཞ་ཚང་མ་འཛོམས་ཏེ་ཡམ་དོན་ལ་ཡ་སྤེ་ར་བཏང་འདུག་ཨན་པོ་ཅིག་ད་ང་དང་ཅི་བས་ཏེ་ཨེ་ནེ་དི་ལན་པོ་ཨེ་ནེ་པཎ་ཆེན་རིན་པོ་ཆེ་འཁྲུངས་སྐར་པོ་རྩིས་ན་ཨེ་ནེ་ང་དང་ལ་དྭགས་སི་མི་མང་ལ་ཧ་གོ་ཅ་ནོག། ཨེ་ནེ་ཡོང་ཅེས་ཅན་ནི་ན་ཁེ་ཏེ་ན་ང་དང་ཨེ་ནེ་དེ་ག་ཁེ་ཏེ་ན་ཚང་མ་རྩི་དགོས་ཤེས་ཅིག་ཚང་མ་མཁྱེན་ན་ཨེ་ནེ་ཀུ་ལེ་ཀུ་ལེ་མི་ཚང་མའི་ཕྱོགས་ན་རང་བཞིན་གྱི་དེ་རྩི་དགོས་ཤེས་པོ་ཁེ་ཏེ་ན་ཁག་ཆེན་མོ་ཞིག་དང་རྒྱུ་མཚན་ཆེན་མོ་ཞིག་དང་ཨེ་ནེ་དགོས་པ་ཆེན་མོ་ཞིག་དང་ཨེ་ནེ་ག་པཎ་ཆེན་རིན་པོ་ཆེ་དང་རྒྱལ་བ་རིན་པོ་ཆེ་ཁེ་ཏེ་ན་བོད་ཀྱི་ད་ང་དང་བླ་མ་ཨེ་ནེ་ཚང་མའི་ནང་ཧ་ལས་ག་ཁེ་ཏེ་ན་ཆེ་ཤོས་དང་དེ་ན་ཙོགས་ལ་ང་དང་བོད་ནང་བརྒྱུད་དེ་ནང་པ་སངས་རྒྱས་སི་བསྟན་པ་དར་ཏེ་ཡོང་སའི་ཧི་མ་ལ་ཡའི་རི་ལྗོངས་ཚང་མ་ལའང་བདེན་པ་ཆོས་ཀྱི་དབུ་ཁྲིད་བླ་ན་མེད་པ་ཞིག་ཡིན་པ་སང་ན་ཨེ་ནེ་དེ་བཀའ་དྲིན་རྗེས་དྲན་པོ་ཞུ་དགོས་ཤེས་པོ་ཁེ་ཏེ་ན་ང་དང་ཨེ་ནེ་བདེན་པ་ད་ཅིག་ཡ་རབས་བཟང་སྤྱོད་ཅིག་དང་མཐུན་ཡོད་པ་སང་ན་འོ་དེ་དོན་དག་དེ་ནེ་ང་ཞས་དེ་རིང་གི་ག་རྩི་ཅེས་སི་འགོ་འཛུགས་ཞུས་པིན་ལེ། ནང་པ་མི་མང་ལ་ཧ་གོ་ཅེས་ལ་ང་དང་པཎ་ཆེན་རིན་པོ་ཆེ་དག་ས་རྒྱ་མི་ང་དང་བཙོན་ཁང་བཏང་སེ་དེ་ཅི་རྒྱུ་མཚན་འདི་གི་སེ་བཙོན་ཁང་ས་ཡོང་དེ་ག་ཡིན་ན་ཅི་མ། ད་དེ་ག་ཁེ་ཏེ་ན་དག་ས་པཎ་ཆེན་རིན་པོ་ཆེ་ལོ་1959ལོ་བོད་ལ་དེ་ནེ་རྒྱ་མི་བཙན་དབང་བཅོས་ཏེ་ཡང་མེན་ན་བོད་ཡུལ་ཨེ་ནེ་ཡོངས་སུ་རྫོགས་པ་རྒྱ་ནག་དམར་པོའི་གཞུང་གིས་བཀོག་སྟེ་སྟིང་ན་ཨེ་ནེ་རྒྱལ་བ་རིན་པོ་ཆེ་སྐུ་འཁོར་དང་བཅས་པ་ཨེ་ནེ་100000ཐལ་ཅིག་རྒྱ་གར་ལ་སྐྱོད་ཀྱག། ཡིན་ནའང་དེ་ཙ་ན་པཎ་ཆེན་རིན་པོ་ཆེ་མ་སྐྱོད་ཀྱག། ཨེ་ནེ་མ་སྐྱོད་ཅེས་སི་རྒྱུ་མཚན་པོའང་ཁོང་ཁེ་ཏེ་ན་ཨེ་ནེ་འགྲོ་བ་སེམས་ཅན་ནང་སངས་རྒྱས་སི་བསྟན་པའི་དོན་དག་ག་ཨེ་ནེ་སྐུའི་སྐྱེ་བ་ལེན་ན་མཛད་མཁན་ཅིག་ཡིན་ནོག། ཨེ་ནེ་ཁོང་ཁེ་ཏེ་ན་ང་དང་སངས་རྒྱས་འོད་དཔག་མེད་ཀྱི་དེ་ནེ་རྣམ་སྤྲུལ་ཞུ་བ་ནོག། པཎ་ཆེན་རིན་པོ་ཆེ་ལེ་བདེ་ལྡན་ཞིང་གི་མགོན་པོ་འོད་དཔག་མེད་ཟེར་བ་པོ་ཅིག་མགོན་པོ་འོད་དཔག་པའི་རྣམ་སྤྲུལ་ཡིན་པ་སང་ན་ཨེ་ནེ་ཁོང་ཨེ་ནེ་བོད་ལ་བཞུགས་མཁན་ནི་འགྲོ་བ་སེམས་ཅན་ཚང་མའི་དོན་བཅོ་ཅེས་ལ་ཨེ་ནེ་ཨ་ན་རུ་བཞུགས་ཏེ་ཨེ་ནེ་ག་པཎ་ཆེན་རིན་པོ་ཆེས་ཁེ་ཏེ་ན་ཨེ་ནེ་བོད་ལ་བོད་དི་མི་ཚང་མའི་གནས་སྟངས་གནས་ལུགས་སུ་གཟིགས་ཏེ་ཨེ་ནེ་རྒྱ་མིའི་མདུན་ལ་བིངས་ཏེ་འཁྲབ་པ་མཛད་དེ་ཐོབ་ཐང་ནེ་ན་ཟན་ཅིག་རྩོད་དེ་བཞུགས་ཀྱག། དེ་སྟིང་ན་ཨེ་ནེ་ག་ཁེ་ཏེ་ན་1989ལོ་ཨེ་ནེ་ཁོང་སྐུ་ཕྲེང་10པ་དགུང་ལོ་50གྲངས་ཤིག་གི་ནང་ཨེ་ནེ་སྐུ་མྱ་ངན་ལས་འདས་ཀྱག། ད་སྐུ་མྱ་ངན་ལས་འདས་ཏེ་ན་ཨེ་ནེ་ཁོང་ཡང་སྲིད་པོ་ཁེ་ཏེ་ན་སྐྱོད་ཅེས་པོ་ཁེ་ཏེ་ན་ང་དང་ནང་པ་སངས་རྒྱས་པའི་ཆོས་ལུགས་ཤིག་གི་མ་རྩ་ཆེན་མོ་ཞིག་ཡིན་པ་སང་ན་ད་རྒྱ་ནག་དམར་པོའི་གཞུང་ངིས་ཁེ་ཏེ་ན་ཨེ་ནེ་ཁོང་ཡང་སྲིད་པོ་ཁེ་ཏེ་ན་ཁོ་རང་རྒྱ་མི་ཁོ་རང་ངིས་དབང་ཡོད་མཁན་ཅིག་རྒྱ་མི་ཁོ་རང་ངི་དབང་ཅིག་ཡིན་ན་མཉམ་པོ་ལེན་ཅེས་ཡ་ཟུག་བཅོས་པ་སང་ན་ཨེ་ནེ་རྒྱལ་བ་རིན་པོ་ཆེས་ཁེ་ཏེ་ན་ད་གལ་ཏེ་པཎ་ཆེན་རིན་པོ་ཆེ་རྒྱ་མིས་བཅོ་མཁན་ཅིག་ག་ཆ་ན་ཨེ་ནེ་བོད་མི་ཚང་མས་དེ་བ་ངོས་ལེན་བཅོ་ཅེས་མ་ནོག། དེ་ན་ཙོགས་ལ་ནང་པ་ཚང་མས་དེ་ལ་ངོས་ལེན་བཅོ་ཅེས་མེན་པ་སང་ན་ཨེ་ནེ་པཎ་ཆེན་རིན་པོ་ཆེ་ཡང་སྲིད་པོ་ཁེ་ཏེ་ན་དག་ས་ཚུགས་པ་ལོ་རྒྱུས་སི་ནང་བྱུང་མ་མྱོང་མཁན་ཅིག་རྒྱ་མི་ཡ་བཅོ་མ་བཅུག་ག་ཨེ་ནེ་རྒྱལ་བ་རིན་པོ་ཆེ་ཁོང་རང་ངིས་ཨེ་ནེ་ག་པཎ་ཆེན་རིན་པོ་ཆེ་ཡང་སྲིད་པོ་ཨེ་ནེ་བདེན་པ་བོད་ནང་མཉམ་པོ་འབྲེལ་བ་བཅོས་ཏེ་དེ་ནེ་ག་བོད་ན་བཞུགས་མཁན་ནི་ང་དང་ཨེ་ནེ་བྱ་བྲལ་རིན་པོ་ཆེ་གཙོས་པའི་ཨེ་ནེ་བོད་མི་མང་པོ་ཞིག་ག་འབྲེལ་བ་བཅོས་ཏེ་ཨེ་ནེ་བོད་ན་ཡོང་མཁན་ནི་ཕྲུ་གུ་མང་པོ་ཞིག་གི་མཚན་ནེ་ན་མཛད་དེ་ཨེ་ནེ་ག་ཁེ་ཏེ་ན་995ལོ་ཨེ་ནེ་ངོས་འཛིན་ཞུ་བ་མཛད་དེ་ནོག། སོང་པ་སང་ན་ད་དེ་ག་ཁེ་ཏེ་ན་བདེན་པ་དེའུ་ཡིན་ན་ཟུག་གི་ཆོས་ཕྱོགས་ཀྱི་ཨེ་ནེ་བྱ་བ་རླབས་ཆེན་ཅིག་ཡིན་ནོག། ད་ཡིན་ནའང་དེའུ་ཁེ་ཏེ་ན་པོ་ལི་ཊིག་ཞིག་ན་གྱུར་སོང་སྟེ་ནོག། ག་སྲིད་དོན་ཅིག་ན་གྱུར་སོང་སྟེ་ནོག། སྲིད་དོན་ནི་ན་གྱུར་ཅེས་སི་དོན་དག་པོའང་ཅི་ནོག་ཟེར་ན་ལེ། ཨེ་ནེ་དག་ས་རྒྱ་མིས་ཁེ་ཏེ་ན་ཁོ་རང་བོད་ལ་ཡོངས་ཏེ་བོད་པོ་ཁེ་ཏེ་ན་རྒྱ་ནག་ག་གྱུར་ཅེས་སི་བསམ་བློ་མ་ཟད། ཨེ་ནེ་བོད་དི་ཨེ་ནེ་གོམས་གཤིས་རིག་གཞུང་ཨེ་ནེ་ག་སྐད་ཡི་གེ་དང་བཅས་པ་ཛ་སང་མེད་མཁན་བཅོ་ཅེས་སི་ཁོང་གི་འཆར་གཞི་ཁེ་ཏེ་ན་དག་ས་ན་རིག་ཚར་ཏེ་ནོག། ག་ཟུག་གི་ཧ་གོ་ནོག་ཟེར་ན་ཁོང་གིས་ཁེ་ཏེ་ན་རྒྱལ་བ་པཎ་ཆེན་གཉིས་ཀ་ཁེ་ཏེ་ན་ཡང་སྲིད་གཅིག་ན་གཅིག་གི་ངོས་འཛིན་ཞུ་ཅེས་པོ་ཡོངས་གྲགས་ཡིན་པ་སང་ན་ད་རྒྱལ་བ་རིན་པོ་ཆེས་ངོས་འཛིན་ཞུ་མཁན་ནི་པཎ་ཆེན་རིན་པོ་ཆེ་དགེ་འདུན་ཆོས་ཀྱི་ཉི་མ་ཁེ་ཏེ་ན་མ་ན་སྐྱབས་རྒྱལ་བ་རིན་པོ་ཆེ་ངོས་འཛིན་མཛད་དེ་སྟིང་ན་ཁོང་ཁྱེར་ཏེ་ན་ཡབ་ཡུམ་དང་བཅས་པ་དེ་འོ་ཞིག་སྦས་ཏེ་བོར་ཏེ་1900ཨེ་ནེ་ག་ཁེ་ཏེ་ན་ང་དང་དེ་རིང་ང་སང་དེ་ནེ་ག་ལོ་26གི་སྔན་ལ་ཨེ་ནེ་ག་ཁྱེར་པ་སང་ན་དག་ས་ཚུགས་པ་སུའང་མ་སྟན་ན་བོར་ཏེ་ནོག། ག་རྒྱ་ནག་ཁོ་རང་ངིས་ཁོ་རང་འདོད་པ་དང་མཐུན་པའི་ཨེ་ནེ་རྒྱལ་མཚན་ནོར་བུ་ཟེར་མཁན་ནི་དེ་ནེ་ག་བོད་དི་ཕྲུ་གུ་ཞིག་ཨེ་ནེ་པཎ་ཆེན་རིན་པོ་ཆེ་ཡང་སྲིད་ཡིན་ཟེར་ཅིག་ཨེ་ནེ་མི་མང་མདུན་ལ་སྟན་ཏེ་ནོག། ད་དེ་ཨེ་ནེ་བོད་མི་བོད་ན་ཡོད་མཁན་ནི་བོད་མི་ཚང་མ་ནི་ངོས་ལེན་མི་ཅོ་ཁ་མེད་སོང་སྟེ་ནོག། ཡིན་ནའང་བོད་དི་ཕི་ལོག་ག་འདུག་མཁན་ནི་ཨེ་ནེ་ག་ཧི་མ་ལ་ཡའི་རི་ལྗོངས་ལ་འདུག་པ་ནི་འདུག་མཁན་ནི་ཨེ་ནེ་ནང་པ་སངས་རྒྱས་པའི་ཆོས་ལུགས་ལ་བརྟེན་མཁན་ནི་ནང་འདྲ་དེ་མ་ཡིན་པའི་འཛམ་གླིང་རྒྱལ་ཁབ་ག་རུ་བཞུགས་ཏེ་ཡོད་ན་ཡང་དེ་བ་པཎ་ཆེན་རིན་པོ་ཆེ་ཡང་སྲིད་ཡིན་མཁན་པོ་འཁྲུལ་མེད་ཡིན་མཁན་པོ་ངོས་འཛིན་སུ་ཡང་མེད་ཀྱག། ཡིན་ན་ཡང་བོད་ལ་ད་རུང་ཡང་རྒྱ་མིས་དབང་བཏང་སྟེ་དེ་ན་པཎ་ཆེན་རིན་པོ་ཆེ་ཡང་སྲིད་ཡིན། དེ་དམིགས་ཡུལ་པོ་ཅི་ནོག་ཟེར་ན། མ་འོངས་པ་ན་རྒྱལ་བ་སྐུ་ཕྲེང་14པ་སྐུ་མྱ་ངན་ལས་འདས་ཏེ་སྟིང་ན་ཁོང་ཡང་སྲིད་པོ་ཁེ་ཏེ་ན་པཎ་ཆེན་རིན་པོ་ཆེ་ཡ་དག་ས་རྒྱ་མིས་བཅོས་མཁན་ནི་པཎ་ཆེན་རིན་པོ་ཆེ་ཡ་ངོས་འཛིན་བཅོ་ན་ཡང་ཁོ་རང་རྒྱ་མི་ཡོག་ག་ཡོང་མཁན་ནི་པཎ་ཆེན་རྒྱལ་བ་རིན་པོ་ཆེ་ཞིག་གི་ངོས་འཛིན་བཅོ་ཅེས་སི་ལས་འགུལ་པོ་ཁེ་ཏེ་ན་དག་ས་ན་ཁོང་བརྩམས་ཚར་ཏེ་ནོག་ད། ད་དེ་ཚང་མའི་མཐའ་མའི་དམིགས་ཡུལ་པོ་ཅི་ནོག་ཟེར་ན། ཡོང་ཅེས་ཅན་ནི་ནང་བོད་ཀྱི་གོམས་གཤིས་རིག་གཞུང་སྐད་ཡིག་དང་བཅས་པ་རྩ་མེད་བཏང་ཅེས་སི་འཆར་གཞི་ཁེ་ཏེ་ན་དག་ས་ན་ཁོང་རིག་ཚར་ཏེ་ནོག་ཞུ་ཅན་ངས། རྟིང་མཇུག་པོ་ང་ཏང་དག་ས་ང་ཏང་འཛམ་བུ་གླིང་ན་འགྱུར་བ་ཡོང་ཅེས་སི་ཧིསབ་པ་དེ་ནི་ང་ཏང་ཕྱིན་ཆད་ལ་ང་ཏང་བུ་དྷི་ཛམ་ཚང་མ་ལ་ང་ཏང་པཎ་ཆེན་རིན་པོ་ཆེ་མཇལ་ཅེས་སི་སྐབས་སུ་ཉེ་རང་རིག་འགྲོ་ཁོག་ཞུ་མ། ད་ངས་ཟེར་ན་དག་ས་100%ཐམ་པ་ང་ཏང་ཡོང་ཅེས་ཨིན་ནོག་བསམ་མ་རག། ང་ཞའི་རེ་བའང་ཨིན། དཔེར་ན་དེ་རིང་ང་ཞའི་ཀ་ཨེ་ནེ་ག་པཎ་ཆེན་རིན་པོ་ཆེ་དེ་ནེ་ག་འཁྲུངས་སྐར་དུས་ཆེན་32པ་རྩི་ཅེས་སི་དགོས་པ་དང་དམིགས་ཡུལ་བོ་ཡང་ཨེ་ནེ་ག་དུས་མགྱོགས་པ་ནང་མགྱོགས་པ་པཎ་ཆེན་རིན་པོ་ཆེ་ང་ཏི་མདུན་ལ་སྐྱོད་དེ་སྐུ་དངོས་སུ་མཇལ་ཏེ་གསུང་དངོས་སུ་ཐོས་ཤེས་སི་རེ་བ་དང་སྨོན་ལམ་ནང་ཡིད་ཆེས་སང་ཡོད། ཨེ་ནེ་ཡོང་ཅེས་ཅན་ནི་ནང་ང་ཞ་སང་ད་རུང་ཡང་དེ་ནེ་ག་ཁེ་ཏེ་ན་པཎ་ཆེན་རིན་པོ་ཆེ་འཁྲུངས་སྐར་དུས་ཆེན་པོ་རྒྱས་པ་ན་རྒྱས་པ་རྩིན་ཅིག། ཨེ་ནེ་ཁོང་ཨེ་ནེ་གློད་གྲོལ་རྒྱ་མིའི་ཨེ་ནེ་མདུན་ན་ང་ཏང་བཙོན་ན་གྲོལ་ཏེ་ང་ཏང་མདུན་ལ་སྐྱོད་ཅེས་སི་ལས་འགུལ་ཙམ་ཉན་ན་ཙམ་ཉན་ང་ཞའི་ཨེ་ནེ་ཨ་ཟུག་གོ་རྩི་ཅེས་སི་ཆ་ཤིན། ཨེ་ནེ་དེ་རིང་འདི་ཀ་ང་ཞ་མ་གནས་ཚུལ་བཟང་པོ་ཞིག་དང་གནས་ཚུལ་བདེ་མོ་ཞིག་དང་བློ་ཡིད་ཚིམས་པ་ཞིག་ཨེ་ནེ་ང་ཏང་ལ་དྭགས་ཡོངས་ཀྱི་ནང་པ་ཚོགས་འདུ་སི་དེ་ནེ་དབུ་སྐྱོང་ག་ཐུབ་བསྟན་ཚེ་དབང་སྐུ་མདུན་ནིས་ཨེ་ནེ་ཡོང་ཅེས་ཅན་ནི་ནང་ནང་མོ་ན་ཕ་ལ་ཨེ་ནེ་པཎ་ཆེན་རིན་པོ་ཆེ་འཁྲུངས་སྐར་པོ་ཁེ་ཏེ་ན་ང་ཏང་གཞུང་འབྲེལ་ལི་ཨེ་ནེ་རྩིན་ཟེར་ཅིག་ཨེ་ནེ་ཁོང་ངི་ཞལ་བཞེས་ཐོབ་སོང་པ་སང་དེ་ཕི་ཡ་བདེན་པ་ང་ཞ་མ་ཐད་པོ་སོང་། ཨེ་ནེ་དེ་རིང་ང་ཞའི་ཨི་ཀ་དག་ས་བཀྲ་ཤིས་ལྷུན་པོ་ན་ཡོངས་ཁན་ཨི་ཀ་སློབ་གཉེར་བ་ཁ་ཅིག་གིས་འགོ་འཛུགས་བཅོས་ཏེ་ཨེ་ནེ་དེ་རིང་ཨི་ཀ་ཁྲིག་སེ་རིན་པོ་ཆེ་གཙོས་པའི་དགེ་འདུན་མང་ལ་གནང་བ་ཞུས་ཏེ་དེ་ནེ་ཁྲིག་སེ་ཨེ་ནེ་ཚུལ་ཁྲིམས་རྣམ་དག་གླིང་གི་ཨེ་ནེ་རྒྱལ་བའི་ཕོ་བྲང་ཨེ་ནེ་ག་ཤེས་རབ་དགའ་ཚལ་གླིང་གི་ནང་ན་ཨེ་ནེ་ག་དེ་པཎ་ཆེན་རིན་པོ་ཆེ་འཁྲུངས་སྐར་རྩི་ཅེས་པོ་མ་རྟེན་འབྲེལ་ཅན་ཅིག་སོང་། ཨེ་ནེ་མ་ཐད་པོ་ཞིག་སོང་སོང་པ་སང་ན་ངས་དེ་རིང་ཨེ་ནེ་ག་བདེན་པ་དེ་ནེ་ལ་དྭགས་ནང་པ་ཚོགས་འདུའི་ཨེ་ནེ་དབུ་སྐྱོང་ག་ཐུབ་བསྟན་ཚེ་དབང་གཙོས་པའི་དེ་ནེ་ག་ཨེ་ནེ་དེད་དཔོན་ཨེ་ནེ་ག་བཀྲ་ཤིས་རྒྱལ་མཚན་དེ་ན་ཙོགས་ལ་དེ་རིང་འདི་ཀ་སྐྱོད་ཁན་ནི་གསུང་བཤད་སལ་ཁན་ཚང་མས་བདེན་པ་ཨི་ཟུག་བཀའ་སློབ་ལམ་སྟོན་རྒྱལ་ལ་གནང་། ཨེ་ནེ་མ་བདེ་མོ་གསུང་ང་མཛད། དེ་ན་ཙོགས་ལ་ཨེ་ནེ་ག་ཁྲིག་སེ་རིན་པོ་ཆེ་གཙོས་པའི་ཨེ་ནེ་ཁྲིག་སེ་དགེ་འདུན་ལྷན་རྒྱས་དང་ཨེ་ནེ་འདི་ཀ་གྲ་སྒྲིག་མཛད་ཅེས་དེ་ཚང་མ་ལ་ང་ཞ་མ་ཐད་པོ་ནང་དགའ་མོ་སོང་སོང་པ་སང་ན་ངས་དེ་རིང་ཨེ་ནེ་གདན་ས་བཀྲ་ཤིས་ལྷུན་པོའི་དགེ་འདུན་འདུས་མང་ཚང་མའི་ཚབ་ཞུས་ཏེ་ཨེ་ནེ་ང་ཏང་དེ་རིང་སྐུ་མགྲོན་ལྷན་རྒྱས་ནང་ཨེ་ནེ་རིན་པོ་ཆེ་ལྷན་རྒྱས་ནང་ཚང་མ་ལ་སྙིང་ཐག་པ་ན་ཐུགས་རྗེ་ཆེ། ཨེ་ནེ་གཉིས་པའི་ཀ་ངེ་ཞང་དེ་རིང་མི་ཌི་ཡ་པོ་ངེ་ཞང་ཨི་ཀ་མདུན་ལ་སྐྱོད་དེ་ང་ཞ་དྲི་བ་ནན་ན་མཛད་ཅེས་ཨེ་ནེ་ང་ཞའི་བསམ་ཚུལ་པོ་ཨེ་ནེ་མི་མང་སི་མདུན་ལ་ཁྱེར་ཅེས་ལ་ངེ་ཞང་ཚང་མས་མ་རོགས་སན་ཏེ་ནང་མ་ཐད་པོ་སོང་། ཨེ་ནེ་ཡོང་ཅེས་ཅན་ནི་ནང་འདི་ཟུག་ང་ཞའི་ལས་འགུལ་དེ་ཡོང་ཙ་ན་ངེ་ཞང་ཚང་མ་ཐུགས་སྣང་མཛད་ཅེས་ལ་ང་ཞའི་རེ་བའང་ཡོད། ངེ་ཞང་ཚང་མ་མཛད་དང་མཛད་འདུག། དག་ས་ཚུགས་པ་དཔེར་ན་ང་དེ་རིང་སང་ང་ལ་རྒྱ་གར་ལྷོ་ཕྱོགས་ལ་འདུག་སྟེ་དག་ད་རེས་ཅོག་ཨེ་ཞང་ཨི་ཀ་སླེབས་ཏེ་ངེ་ཞང་གནས་ཚུལ་ནང་དེ་ཚང་མ་ང་ཞས་མ་ན་མ་ན་ཅི་ཉན་ག་ཉན་བས་ཏེ་ཉན་ནས་ཅིག་བསྟན་ཅིག་དང་ཡིན། ངེ་ཞང་ཚང་མ་བདེན་པ་འཐུས་ཤོར་མེད་པ་ག་ན་གནས་ཚུལ་བཟང་པོ་ཞིག་བིང་ཡོད་འགྲོ། ག་ན་གནས་ཚུལ་ཨེ་ནེ་ཨ་ཟུག་གནས་ཚུལ་སོགས་ཞིག་བིང་ཡོད་འགྲོ། མི་མང་སི་མདུན་ལ་མངོན་བཅུག་ཅེས་ལ་མ་ཕན་ཐོགས་སན་ཏེ་འདུག། ཨེ་ནེ་ཐུགས་རྗེ་ཆེ་ཞུ་ཅན་ངེ་ཞང་མི་ཌི་ཡ་པ་ཚང་མ་ལ་བདེན་པ་མི་ཌི་ཡ་པ་ཁེ་ཏེ་ན་ང་ཏང་མ་ཁག་ཆེན་མོ་ཆ་རུག་སོང་པ་སང་ན་ངེ་ཞང་ཚང་མ་ལ་སྙིང་ཐག་པ་ན་ཨེ་ནེ་ང་ཞའི་ཨེ་ནེ་ཐུགས་རྗེ་ཆེ་དང་བཀྲ་ཤིས་བདེ་ལེགས། ཨེ་ནེ་ཡོང་ཅེས་ཅན་ནི་ནང་ང་ཏང་ད་རུང་ཨང་ཨེ་ནེ་ཙམ་ཉན་ན་ཙམ་ཉན་ཨེ་ནེ་ཀུན་གཟིགས་པཎ་ཆེན་རིན་པོ་ཆེ་གཙོས་པའི་ཨེ་ནེ་བོད་ཀྱི་ཨེ་ནེ་གནས་ལུགས་ཀྱི་སྐོར་ལ་ང་ཏང་ཚང་མ་ཨེ་ནེ་གཅིག་ཏུ་དྲིལ་ཏེ་ཨེ་ནེ་ད་རུང་ཙམ་ཉན་རྒྱལ་ལ་ན་ཨེ་ནེ་མང་ཡོང་ཅེས་སི་རེ་བ་དང་ཡིད་ཆེས་ཞུ། ཐུགས་རྗེ་ཆེ།